ເອົາ ມື້ນີ້ກະມີມັດໝີ່ໂບລານຄໍເລັກຊັນເນາະ ອັນນີ້ເຮົາຊິຮ້ອງມັດໝີ່ໂບລານຄໍເລັກຊັນເນາະ. ສ່ວນຫຼາຍສິ້ນອັນນີ້ນີ້ ເຮົາຊິບໍ່ຄ່ອຍໄດ້ມາເນາະ. ສຳລັບທ່ານຜູ້ຊົມທ່ານໃດທີ່ສົນໃຈກັບສິ້ນມັດໝີ່ ສິ້ນມັດໝີ່ ລືມຟັດຈັກໜ່ອຍ ອັນສິ້ນໂຕນີ້ສຳລັບຜູ້ໃດສູງ ຫຼືວ່າກວ້າງ ບໍ່ຕ້ອງຫ່ວງເລື່ອງຄວາມຍາວຄວາມກວ້າງເນາະ ຍາວ ຍາວອີ່ຫຼີເນາະ. ກ່ອນອື່ນເບິດນະ ກໍຂໍທັກທາຍສະບາຍດີປີໃໝ່ເນາະ ຂໍໃຫ້ທຸກທ່ານຈົ່ງໂຊກດີປີໃໝ່ກັນເດີ. ອັນນີ້ໄດ້ຂອງໂຕນີ້ນີ້ໄດ້ມາຕັ້ງແຕ່ປະມານ 2 ອາທິດແລ້ວ ແຕ່ບໍ່ມີໂອກາດທີ່ໄດ້ເອົາມາໂຊ ແຕ່ກໍຕ້ອງຂໍຂອບໃຈນຳລູກຄ້າຫຼາຍໆທ່ານ ຄືນ້ອງເມເນາະ ນ້ອງເມທີ່ເພິ່ນສັ່ງປະຈຳ. ນ້ອງເມນີ້ລາວເປັນຄົນມົ້ງເດີ ລາວເປັນຄົນມົ້ງ ແຕ່ລາວສະສົມສິ້ນພວກນີ້ເນາະ ເພາະວ່າສິ້ນພວກນີ້ມີແຕ່ຢ່າງລະຜືນເທົ່ານັ້ນ ມີແຕ່ຢ່າງລະຜືນ ແລ້ວກໍມີແຕ່ຢ່າງລະຊຸດ. ຄັນເບິດແລ້ວກໍເບິດເລີຍ ເພາະວ່າສິ້ນອັນນີ້ມັນຊິຕ່ຳຍາກມັດຍາກເນາະ ໂດຍສະເພາະແຕ່ລະລາຍເນາະ ມັນຊິມີລາຍນ້ຳໄຫຼ ລາຍນ້ຳໄຫຼ ແລ້ວກໍລາຍລວມດາວເນາະ ລາຍລວມດາວ ລາຍນ້ຳໄຫຼເນາະ. ຊິເຫັນບໍ່ ຕອນນີ້ນາຍົກລັດຖະມົນຕີເພິ່ນໃສ່ຊຸດກະໂປງລາຍລວມດາວງາມໆ ອັນນ່າ ເພິ່ນສາມາດເອົາໄປຕັດເປັນເສື້ອ ຫຼືວ່າອີ່ຫຍັງໄດ້ເນາະ. ອັນນີ້ເຮົາກໍເອົາມາໃຫ້ເປັນຄໍເລັກຊັນໃໝ່ທີ່ຫາກໍເຂົ້າມາ. ຖ້າທ່ານຜູ້ຊົມທ່ານໃດສົນໃຈ ສະບາຍດີ Hello ອັນນີ້ແມ່ນ this is antique style silk. ຜືນແຕ່ລະຜືນນີ້ເປັນໄໝມ່ອນສົດເບິດເດີ ໄໝມ່ອນສົດນີ້ເພິ່ນຊິມື່ນໆ ເຫຼື້ອມໆ ມື່ນໆ ເນາະ. ແລ້ວກໍຕ້ອງຂໍຂອບມົກຂອບໃຈນ້ອງຈັນເພັນ ທີ່ສະໜັບສະໜູນ ໃຫ້ຄວາມສະໜັບສະໜູນມາຕະຫຼອດເນາະ. ກໍຕ້ອງຂໍຂອບມົກຂອບໃຈອີກລູກຄ້າຫຼາຍໆທ່ານເນາະ ນ້ອງຄຳຟ້າຍ ແລ້ວກະ ໂອ້ຍ ມີຫຼາຍໆທ່ານ ແຕ່ວ່າເຮົາຈື່ຊື່ບໍ່ໄດ້ ແກ້ວ ເມື່ອວານນີ້ເຮົາເຫັນແກ້ວເນາະ ເຮົາເຫັນແກ້ວກັບນ້ອງສາວເພິ່ນ ທີ່ໃສ່ຊຸດໄໝຄຳທີ່ເພິ່ນສັ່ງໄປເນາະ ໄປປີໃໝ່ລາວເນາະ ວັດລາວ. ຂອບໃຈຫຼາຍໆເດີເຮີ້ຍ ທີ່ນຸ່ງໂຊ ດຽວຈະເອົາລົງໄປໂພສໃຫ້ເນາະ. ອັນນີ້ກະຊິມີເປັນສິ້ນເປັນຊຸດເດີ. ເຮົາຊິເອົາລົງມາໃຫ້ທ່ານຊົມໄດ້ຊົມກັນ ໃຜສົນໃຈກໍສາມາດສັ່ງເຂົ້າມາໄດ້. ອັນນີ້ຊິເປັນໄໝແກ້ວ ໄໝແກ້ວເພິ່ນຊິໃສ່ນຳສິ້ນ ສິ້ນອັນນີ້ມັນຊິອອກມ່ວງໆເນາະ ລາຍສີມ່ວງ ມ່ວງດອກມະເຂືອ ມ່ວງຫຼາຍມ່ວງ ເພາະວ່າອັນນີ້ມັນຊິເປັນລາຍໆຢູ່ໃນສິ້ນຜືນດຽວກັນ ເພາະສະນັ້ນເພິ່ນເຖິງເອີ້ນສິ້ນອັນນີ້ແມ່ນສິ້ນລາຍລວມດາວ. ແລະ ຜ້າບ່ຽງນີ້ເພິ່ນກໍຊິເຮັດສະຫຼັບສີ ເຫັນບໍ່ ເປັນສີ ເປັນສີ ນີ້ເປັນສີຄຣີມເດີ ໃຫ້ເຂົ້າກັບຜືນສິ້ນເນາະ. ໂຕນີ້ສີຂຽວ ສີຂຽວໄໝແກ້ວເນາະ ໄໝແກ້ວ ເປັນລາຍນ້ຳໄຫຼ. ສາເຫດເພິ່ນວ່າ ອ້າວ ສິ້ນອັນນີ້ຄືມາໃສ່ຜ້າບ່ຽງສີຂາວ ສີຂາວດອກຂຽວ ດອກຂຽວມໍລະກົດ ຂຽວໜຽວສັບ ເພາະວ່າສິ້ນລາຍນ້ຳໄຫຼນີ້ຊິມີລາຍນ້ຳໄຫຼເນາະ. ໂອ້ ເປັນຫຍັງນໍ ເພິ່ນມີລາຍນ້ຳໄຫຼກັບລາຍລວມດາວ ແຕ່ເປັນລາຍນ້ອຍ ຊິມີລາຍນ້ອຍລາຍໃຫຍ່. ໄໝຄຳຝັ້ນທີ່ເປັນລາຍນ້ອຍລາຍໃຫຍ່ບໍ່ມີເລີຍເດີ ມີແຕ່ເຫຼືອແຕ່ລາຍໃຫຍ່ຜືນດຽວ. ເພາະວ່າລາຍອັນນີ້ເຮົາຊິໄດ້ມາແຕ່ຢ່າງລະຜືນເທົ່ານັ້ນ ເພາະວ່າສິ້ນອັນນີ້ຊິມັດຍາກ ຕ່ຳຍາກເນາະ ເພາະສະນັ້ນເຮົາກໍຊິບໍ່ໄດ້ເອົາມາຫຼາຍ. ອັນນີ້ເປັນລາຍໂບລານ ໂບລານ. ສິ້ນນີ້ຊິທັງຍາວທັງກວ້າງເນາະ. ໂອ້ ສະກິບນາທີໜຶ່ງ. ອັນນີ້ເປັນສິ້ນລາຍໂບລານເດີ antique style. ໃຜມັກຊຸດໃດກໍສາມາດໂທມາຫາເອື້ອຍເດືອນໄດ້ ເປັນເບີ 414-628-0593 414-628-0593 ຫຼືວ່າຊິອິນບັອກມາກໍໄດ້ເດີ. ອັນນີ້ກໍຊິມີ ມີສິ້ນ ມີເສື້ອຄືກັນ. ໂຕນີ້ມີເປັນຊຸດເນາະ ເຮົາສາມາດຫາເສື້ອໃສ່ໃຫ້ໄດ້ເນາະ. ເສື້ອນີ້ກໍຊິມີຫຼາຍແບບທີ່ມາໃໝ່ນີ້ເນາະ. ເພິ່ນເອົາຫຸ່ນໄປໃສລະໂຕໜຶ່ງນະ? ອັນນີ້ຊິແມ່ນຄ້າຍໆກັບ ເພັດສະໝອນ ສະບາຍດີ ແອນທິກສະໄຕ ອັນນີ້ເປັນແອນທິກສະໄຕເດີ. ບາງທ່ານເພິ່ນກໍບອກວ່າ ໂອ້ ລາຍໃຫຍ່ໂພດ. ບໍ່ໃຫຍ່ເດີ ເວລານຸ່ງນີ້ງາມໆ ມັນຊິແປກ. ສິ້ນອັນນີ້ນີ້ຊິເປັນສິ້ນລາຍແປກ ເພາະວ່າບໍ່ຄ່ອຍມີໃຜຊິໄດ້ໃສ່ເນາະ. ນອກຈາກຄືຢູ່ເມືອງໄທຫັ້ນ ເພິ່ນຊິອອກງານອອກຫຍັງ ງານໃຫຍ່ໆ ພວກຜູ້ໃຫຍ່ຜູ້ເຕເພິ່ນ ເພິ່ນຊິນຸ່ງຕັດເປັນສິ້ນ ເປັນສິ້ນຄືແບບເປັນສິ້ນເປັນຊຸດກະໂປງກໍໄດ້ເນາະ. ແຕ່ວ່າອັນນີ້ເຮົາມາຈັດເປັນໂບລານ ເປັນໂບລານຄໍເລັກຊັນເນາະ. ແອນ ສະບາຍດີ ສະບາຍດີປີໃໝ່ເດີທຸກຄົນ. ໂຕນີ້ນີ້ງາມໆ ເບີ 6 ນີ້ ສີເປັນສີຊາແຫ້ງ ສີເຂົ້າເໝົ້າ ຜືນເພິ່ນກໍງາມໆ. ສີເພິ່ນກໍຊິເປັນສີຊາແຫ້ງ. ສິ້ນນີ້ບໍ່ມີ ສ່ວນຫຼາຍຊິບໍ່ຄ່ອຍ ຄົນບໍ່ຄ່ອຍໄດ້ເຮັດດອກເນາະ ເພາະວ່າມັນຍາກ ຕ່ຳຍາກ ມັດຍາກ. ໝີ່ລາຍນີ້ເປັນໝີ່ລາຍທີ່ມັດຍາກທີ່ສຸດ ເພາະວ່າເຮົາຕ້ອງເອົາຫຼາຍໆລາຍເຂົ້າມາລວມກັນເນາະ ເພາະສະນັ້ນເຮົາຊິບໍ່ຄ່ອຍໄດ້ເອົາມາ. ແຕ່ຮ້ານເອື້ອຍເດືອນຊິ ເພາະວ່າຫຼາຍລູກຄ້າຫຼາຍໆທ່ານເນາະ ເພິ່ນກໍຊິສົນໃຈເລື່ອງສິ້ນແບບນີ້ເນາະ ເຮົາກໍເລີຍເອົາເຂົ້າມາ. ແຕ່ວ່າເອົາເຂົ້າມາ ເຮົາມີແຕ່ຢ່າງລະຜືນເດີ ຄັນເຮົາຂາຍແລ້ວກໍຂາຍເລີຍ ຊິບໍ່ມີເນາະ ເພາະວ່າລາຍສິ້ນແຕ່ລະຜືນເຮົາເອົາມາແຕ່ຢ່າງລະລາຍເທົ່ານັ້ນ. ໃຜສົນໃຈກໍສາມາດອິນບັອກ ຫຼືຊິໂທຫາ ຫຼືແທັກກໍແທັກເຂົ້າມືຂອງເອື້ອຍເດືອນນີ້ແຫຼະເນາະ. ບໍ່ຮູ້ວ່າໄຟເພິ່ນແຈ້ງບໍ່ ຄັນຢືນຢູ່ນີ້ກໍຊິແຈ້ງຢູ່ເນາະ. ເສື້ອກໍຍັງມີເດີ ເສື້ອຫຼາຍໂຕທີ່ໂປຣໂມຊັນ ມື້ນີ້ປີໃໝ່ເນາະ ປີໃໝ່ ຊ່ວງປີໃໝ່ນີ້ໂປຣໂມຊັນເສື້ອເນາະ ໂຕໜຶ່ງ ບາງໂຕກໍ 45 ດອນ ບາງໂຕກໍ 35 ດອນ. ຢ່າງໂຕນີ້ນີ້ ຢ່າງເສື້ອພວກນີ້ນີ້ເນາະ ເອົາ ພີ່ໂຕ້ງ ຫັນໄອ້ໄຟໃຫ້ນິດໜຶ່ງ ວັນຈັບໄຟໃຫ້ນິດໜ້ອຍ. ອັນນີ້ບາງອັນຂາຍໄປແລ້ວ ເພິ່ນບໍ່ໄດ້ເອົາມາໃສ່. ອັນເສື້ອອັນນີ້ເນາະ ໂຕໜຶ່ງ 65 ດອນ ສາມໂຕ 150. ລາຍອັນນີ້ບໍ່ມັກເອົາອອກໄດ້ເນາະ 150 ແລ້ວກະອັນນີ້ເຮົາຊິສົ່ງໃຫ້ເນາະ. ສຳລັບເສື້ອຄໍປ້າຍເດີ ຄໍປ້າຍຍັງບໍ່ທັນໄດ້ໃສ່ປ້າຍຫັ້ນ ຊິແມ່ນໂຕໜຶ່ງ 35 ດອນ 35 ດອນ. ຊ່ວງນີ້ອາທິດນີ້ ສີ່ໂຕ 110 ເນາະ ສົ່ງຟຣີ. ທຸກທ່ານທີ່ສັ່ງຂອງເຂົ້າມາຊ່ວງນີ້ ເຮົາມີຂອງແຖມເບິດທຸກຄົນເນາະ. ໂຕທຳອິດຊິແມ່ນສີໄພ ສີສອງຊິແມ່ນສີໄຂ່ ແລ້ວກໍສີປູນກຸຫຼາບ ສີບົວກຸຫຼາບ. ກົບມາທີ່ສິ້ນໝີ່ຄືເກົ່າ. ໂຕນີ້ນີ້ໃສ່ນຸ່ງລຽບໆ ບາງທ່ານນະ ເພິ່ນຫຸ່ນນ້ອຍ ຮູບບາງຮ່າງນ້ອຍນີ້ເນາະ ເຮົານຸ່ງນີ້ນະ ສິ້ນອັນນີ້ນະ ນຸ່ງແລ້ວໃສ່ເສື້ອເປັນເສື້ອສາຍດ່ຽວຫັ້ນນະ ແລ້ວກະເສື້ອສາຍດ່ຽວ ແລ້ວກະ ສະບາຍດີທີມ ອັນນ່າ ໃສ່ເສື້ອສາຍດ່ຽວຫັ້ນນະ ແລ້ວກະອັນນ່າ ໃສ່ຜ້າບ່ຽງນີ້ງາມໆ ເປັນໂບລານ ໂບລານສາວຫຼວງພະບາງເນາະ. ຊິເປັນເນີ້ຍ ໃຜສົນໃຈກໍສາມາດແທັກເຂົ້າມາໄດ້ເດີ. ໃຫ້ເບິ່ງຄັກໆ ສິ້ນໂຕນີ້ຜູ້ໃດຈື່ແດ່ ລາຍນີ້ທີ່ເອື້ອຍເດືອນເຄີຍຕຳ. ເອື້ອຍຊູ ສະບາຍດີ ໂຊກດີປີໃໝ່ເດີ. ເປັນຈັ່ງໃດເອື້ອຍ ຢູ່ທາງນັ້ນໄດ້ໄປທ່ຽວຫຍັງໃສແດ່ບໍ່ປີໃໝ່? ໃຜຈື່ແດ່ ສິ້ນລາຍນີ້ເອື້ອຍເດືອນເຄີຍຕຳມາປະມານ 10 ກວ່າປີແລ້ວແຫຼະ ແຕ່ເກັບລາຍໄວ້. ສິ້ນລາຍນີ້ເປັນສິ້ນລາຍທີ່ຕຳຍາກທີ່ສຸດເດີ ເພາະວ່າເປັນສິ້ນຮ້ອຍໄມ້ ລາຍຮ້ອຍໄມ້ ສິ້ນໂຕນີ້. ເພາະສະນັ້ນເຮົາມາຕຳໃໝ່ ມາຕຳໃໝ່ແລ້ວເຮົາມາໃສ່ອັນນັ້ນນະ ເຫັນບໍ່? ເປັນສິ້ນລາຍຮ້ອຍໄມ້ນີ້ເນາະ ເຮົາມາຕຳໃສ່ມັດໝີ່ສີ ອັນນີ້ຊິອອກເປັນສີມ່ວງເນາະ. ສິ້ນເພິ່ນຊິມີທັງມ່ວງອ່ອນ ມ່ວງແກ່ ມ່ວງອ່ອນ ມ່ວງແກ່ ແລ້ວກໍຫຼາຍໆປະສົມຢູ່ໃນສິ້ນຜືນດຽວ. ເພິ່ນກໍເລີຍຮ້ອງວ່າສິ້ນ ຕັ້ງຊື່ສິ້ນຜືນນີ້ແມ່ນສິ້ນຈຳພວກນີ້ ຄອລເລັກຊັນພວກນີ້ນີ້ແມ່ນສິ້ນລາຍລວມດາວເນາະ. ໂບລານ ໂບລານເນາະອັນນີ້. ມັກກໍບອກເດີ ຊິມີນຳເບີຕິດຢູ່ໜ້າເອິກເນາະ ເປັນເບີ 1 ເປັນເບີ 1 ເບີ 2 ເບີ 3 ເບີ 4. ສິ້ນນີ້ບໍ່ຄ່ອຍມາເດີ ບໍ່ຄ່ອຍໄດ້ຕຳ ແລ້ວບໍ່ຄ່ອຍໄດ້ເອົາມາ. ຊ່ວງນີ້ເປັນເອື້ອຍເດືອນຊິເອົາ ຊ່ວງນີ້ຊິເອົາສິ້ນໝີ່ມາຫຼາຍເນາະ ເພາະວ່າຫຼາຍໆທ່ານເພິ່ນກໍມັກສິ້ນໝີ່. ສິ້ນໝີ່ຊິມີຫຼາຍໝີ່ເດີ ມັນຊິມີໝີ່ນ້ອຍ ໝີ່ໃຫຍ່ ໝີ່ນ້ຳໄຫຼ ໝີ່ລາຍລວມດາວເນາະ ມັນຊິມີຫຼາຍລາຍ ແຕ່ວ່າໝີ່ແຕ່ລະລາຍລາຄາຊິບໍ່ຄືກັນ ແລ້ວແຕ່ວ່າລາຍໃດ. ສິ້ນບາງຜືນນີ້ ບາງຜືນນີ້ນະ ມີລາກະແພງ ຜືນໜຶ່ງ 500 ພັນປາຍກໍມີ ເພາະວ່າກ່ຽວຢູ່ກັບລາຍກັບໄໝເນາະ. ລາຍນີ້ແພງກວ່າໝູ່ ເພາະວ່າເກັບລາຍຍາກ. ເພາະສະນັ້ນນີ້ເບິ່ງລາຍໂຕນີ້ເດີ ບາງຄົນເພິ່ນວ່າ ໂອ້ ສິ້ນຈັ່ງຊີ້ເນາະ ເຮົາເຫັນນະ ຜືນໜຶ່ງລາຄານັ້ນລາຄານີ້ ແມ່ນ ແຕ່ວ່າລາຍໂຕໃດ ລາຍແປກ ລາຍອັນນັ້ນແຮງແພງ ເພາະວ່າເຂົາເຈົ້າເກັບຍາກ ແລ້ວກໍຕຳຍາກ. ເບິ່ງແມ້ ຕຳໃສ່ກວ່າຊິໄດ້ແຕ່ລະສີມານີ້ນະ ຊິໄດ້ແຕ່ລະສີມາ ລາຍມາບໍ່ແມ່ນຂອງຂ້ອຍ. ເພາະສະນັ້ນລາຍນີ້ແພງທີ່ສຸດ ຈ້າງລາຍ ເກັບລາຍນີ້ແຮງແພງ ມັດກໍມັດຍາກເດີ ລາຍຈັ່ງຊີ້. ບາງທ່ານ ຄັນຜູ້ໃດນັກຫຼິ້ນສິ້ນເນາະ ນັກຫຼິ້ນສິ້ນເຂົາເຈົ້າຊິຮູ້. ໃຫ້ເບິ່ງຄັກໆເດີ ເບິ່ງລາຍ ເບິ່ງ ສົມຄິດ ສົມຄິດ ສະຫວັດດີຄ່ະ ສະຫວັດດີປີໃໝ່ນະຄະ. ອັນນີ້ເນາະ ໃຜມັກລາຍໃດຈັບຈອງໄດ້ເດີ. ອັນນີ້ມີແຕ່ໄມ່ກີ່ຜືນເນາະ ມີແຕ່ລະ ຜືນໜຶ່ງມີແຄ່ລາຍດຽວເທົ່ານັ້ນ. ບາງເທື່ອລາຍໜຶ່ງ ຜ້າບຽງອາດຊິບໍ່ຕົງກັນກັບລາຍ ເພາະວ່າຊົ່ວຊິເຮົາຊິມາເກັບລາຍເກັບຫຍັງນີ້ ບໍ່ແມ່ນຂອງຂ້ອຍເນາະ. ເພາະສະນັ້ນ ໃຜຊອບຜືນໄຫນ ລີບຈັບຈອງກັນເລີຍຊ່ວງປີໃໝ່ນີ້ເນາະ. ອັນນີ້ມາຫຼາຍ ມາຮູ້ສຶກຊິມາແຕ່ອາທິດກ່ອນ ແຕ່ເອື້ອຍເດືອນບໍ່ໄດ້ເອົາລົງ ແຕ່ນ້ອງເມຢາກໄດ້ ເພາະວ່າເພິ່ນເຄີຍຊື້ໄປເນາະ ແລະເພິ່ນມັກ. ເມນີ້ລາວເປັນຄົນມົ້ງ ແຕ່ວ່າລາວສະສົມສິ້ນອັນນີ້ ແລ້ວກໍມີນ້ອງຢູ່ທາງອໍຣິແກນເນາະ ເພິ່ນກໍສະສົມອັນນີ້ ອັນນັ້ນສະສົມສິ້ນໝີ່ໄໝຄຳຝັນຢ່າງດຽວ. ໄໝຄຳຝັນກະຍັງຢູ່ເດີ ຍັງສອງສາມຜືນ ກາຍນັ້ນເບິດແລ້ວ. ສີຂະເໝົາ ສີຂະເໝົາ ສີໄພກໍຂາຍໄປແລ້ວເນາະ ລາຍນ້ອຍນະຂາຍໄປແລ້ວ ເຫຼືອແຕ່ລາຍໃຫຍ່. ໃຜສົນໃຈກະໃຫ້ສັ່ງມາເດີ. ຫຼາຍໆທ່ານທີ່ໂທມາເນາະວ່າ ດຽວນີ້ກຳລັງຊິໄດ້ອິນຄຳແທັກ ອິນຄຳແທັກມາເລີຍ ຕິດຕໍ່ມາເລີຍ ເພາະວ່ານ້ອງຫຼາຍໆທ່ານເນາະ ຫຼາຍໆຄົນເພິ່ນທີ່ເຄີຍສັ່ງເຄື່ອງນຳເອື້ອຍເດືອນເນາະ ເພິ່ນວ່າໃຫ້ລໍອິນຄຳແທັກກ່ອນວ່າຊັ້ນເດ້. ຈະລໍດົນຫຼາຍໃດ໋ ລໍດົນແລ້ວເບິດໃດ໋ ເພາະວ່າມັນຊິບໍ່ມີລາຍພວກນີ້ນະ. ສີຂຽວໜຽວຊັບເນຍ ງາມ ງາມຈິງໆ ແລະງາມເຫຼື້ອມໆ ໃສໆ. ເພິ່ນວ່າ ເອົ້າ ສິ້ນລາຍຈັ່ງຊີ້ ຄືມາໃສ່ຜ້າບຽງສີຂຽວ. ຈິງໆ ແລ້ວມັນມີສີຂຽວຢູ່ຕົງນີ້ເນາະ. ຢ່າລືມເດີ ເສື້ອຄໍປ້າຍເນາະ ຄໍປ້າຍທຳມະດາ ຍັງບໍ່ໄດ້ໃສ່ແຂບເນາະ ໂຕໜຶ່ງ 35 ດອນ ແຕ່ວ່າຊ່ວງປີໃໝ່ອາທິດນີ້ ເຮົາຂາຍໃຫ້ສີ່ໂຕ 110 ສົ່ງຟຣີເນາະ. ສົມສະໜິດ ສະບາຍດີ. ວັນນະລີ ສະບາຍດີ ສະບາຍດີປີໃໝ່ເດີທຸກຄົນເດີ. ຂໍໃຫ້ມີຄວາມສຸກ ແຕ່ລະຄົນຢ່າໃຫ້ເຈັບ ຢ່າໃຫ້ໄຂ້. ເດືອນຜ້າໄໝນີ້ມາໄຂ້ຕອນປີໃໝ່ພໍດີ. ສົມປອງ ສະບາຍດີ. ເດືອນຜ້າໄໝມາເປັນຫວັດຊ່ວງປີໃໝ່ພໍດີເລີຍ. ຈັ່ງວ່າເປັນຫວັດ ລູກຄ້ານັດມາຮ້ານບໍ່ຢາກໃຫ້ມາເດີ ເພາະວ່າເປັນຟລູ. ແຕ່ກະມາຖ່າຍໃຫ້ເບິ່ງເນາະ ເພາະວ່າມີນ້ອງທາງແຄລິຟໍເນຍຢາກຈະດູ ຢາກຈະດູມັດໝີ່ຊຸດໃໝ່ທີ່ເຂົ້າມາ ເພາະວ່າຍັງໄມ່ໄດ້ຖ່າຍໃຫ້ເຂົາດູ ແຕ່ເຂົາຈອງໄວ້ແລ້ວລະ ລຸ້ນແລກທີ່ມາ ເຂົາກໍຈອງໄວ້ແລ້ວສາມຜືນ ມີແຕ່ຖ້າເງິນເພິ່ນມາ. ຖ່າຍໃຫ້ເບິ່ງຄັກໆ ດົນໆເຕີບ. ບັດນີ້ເອື້ອຍເດືອນກໍຊິໄດ້ໄປແລ້ວເດ້. ມໍລີ ສະບາຍດີ. ຜູ້ໃດບໍ່ທັນໄດ້ເບິ່ງສິ້ນເອື້ອຍເດືອນເນາະ ຊ່ວງ ສາມາດເບິ່ງຍ້ອນຫຼັງໄດ້ເດີ. ມັນຊິມີລາຍທີ່ເອື້ອຍເດືອນຖ່າຍຫຼາຍໆລາຍເນາະ. ອັນນີ້ຊິເປັນມັດໝີ່ໂບລານ ລາຍນ້ຳໄຫຼ ແລ້ວກະລາຍລວມດາວເນາະ ເປັນຂອງຄອລເລັກຊັນເດີ. ສິ້ນແຕ່ລະລາຍຊິມີຢ່າງລະຜືນເທົ່ານັ້ນ ເພາະວ່າເຮົາຊິບໍ່ເກັບລາຍແບບນີ້ ມັນເກັບຍາກ ແລ້ວກະເຮັດຍາກເນາະ. ເພາະສະນັ້ນກະມີແຕ່ຢ່າງລະຜືນເທົ່ານັ້ນເດີ. ໂດຍສະເພາະຜືນນີ້ ສີມ່ວງ ສີມ່ວງອ່ອນນີ້ນະ ສີເຜືອກນີ້ນະ ໂຕນີ້ຍາກ ແລ້ວກະແພງ. ເພາະວ່າເປັນຫຍັງ ລາຍນີ້ ລາຍຜ້າວຽງນີ້ເກັບຍາກຫຼາຍ ເພາະວ່າເປັນລາຍຮ້ອຍໄມ້. ແຕ່ວ່າເອື້ອຍເດືອນຍັງມີຫຼາຍຜືນຢູ່ ລາຍຮ້ອຍໄມ້ນີ້ ແຕ່ຍັງບໍ່ ຫຸ່ນນາງສາວນີ້ໄມ່ພໍ ກໍເລີຍໄດ້ເອົາມາເທົ່ານີ້. ຍັງມີສີແດງສີຫຍັງຢູ່ເນາະ ແຕ່ເອື້ອຍເດືອນຍັງບໍ່ມີເວລາໄດ້ໃສ່ອັນນັ້ນເພິ່ນ. ເອົາ ມື້ນີ້ກໍຊິຂໍລາໄປກ່ອນເນາະ ກໍຂໍໃຫ້ທຸກທ່ານຈົ່ງໂຊກດີ ມີຄວາມສຸກ. ຫົງຄຳ ສະບາຍດີ ມີຄວາມສຸກກັບປີໃໝ່ເດີ. ປີໃໝ່ປີນີ້ຂໍໃຫ້ທຸກທ່ານຈົ່ງມີແຕ່ຄວາມສຸກ ແລ້ວກໍໂຊກດີກັນທຸກໆທ່ານ ຢ່າໃຫ້ເຈັບ ຢ່າໃຫ້ໄຂ້ ເຮັງໆ ລວຍໆ ກັນທຸກຄົນເດີ. ມື້ນີ້ຂໍລາໄປກ່ອນ ບາຍບາຍ. ວິໄລພອນ ເອົາ ບາຍບາຍ ແລ້ວກໍຍັງຖ່າຍໃຫ້ເບິ່ງ ຖ່າຍໃຫ້ເບິ່ງອີກໜ້ອຍໜຶ່ງ. ມື້ນີ້ເປັນມື້ປີໃໝ່ເນາະ ຄົນພັກກັນເດ້ ມື້ນີ້ວັນທິດ. ຢ່າລືມເດີ ເສື້ອໂຕນີ້ເນາະ 45 ດອນ. ອັນເມັດເພັດຫຼາຍໆ ທີ່ຕິດຢູ່ໃນເສື້ອນີ້ນະ ບໍ່ມັກເອົາອອກໄດ້ເດີ ເພາະວ່າມີລູກຄ້າສັ່ງໄປເອົາອອກໃຫ້. ແມ່ອະໄລນະ ແມ່ອະໄລນະ ຈຳຊື່ ຮະ ໄມ່ໃຊ່ແມ່ສະໜິດ ແມ່ອະໄລນະ ແມ່ສົມຄິດ ໃຊ່ໄໝ ແມ່ສົມຄິດ. ໜູເອົາອອກໃຫ້ຮຽບຮ້ອຍແລ້ວນະຄະ ດຽວສົ່ງໃຫ້ຮຽບຮ້ອຍແລ້ວ. ໄອ້ແບບນີ້ກໍແບບລຽບໆ ແຕ່ຖ້າອັນນີ້ ສີນີ້ງາມແຮງ ເອື້ອຍເດືອນຊິເອົາໄວ້ຢູ່ໂຕໜຶ່ງ. ອັນນີ້ບໍ່ໄດ້ມີເປັນກະຕຸ້ມເດີ ແຕ່ວ່າອັນນີ້ນີ້ສາມາດເອົາອອກໄດ້. ບາງຄົນເພິ່ນບໍ່ມັກ ໂອ້ຍ ມັນລຸງລັງເນາະ ມັນລຸງລັງກໍສາມາດເອົາອອກໄດ້ ແຕ່ວ່າບາງຄົນເພິ່ນມັກ ແຕ່ເວລາໃສ່ເຂົ້າໃນໂຕແລ້ວມັນກໍງາມ ອັນນີ້ນະ. ອັນນີ້ບໍ່ມັກກໍອອກໄດ້ ໃສ່ແລ້ວມັນເກດີ. ວັນນີ້ສະບາຍດີ. ອັນນີ້ໂຕໜຶ່ງ 45 ດອນ ບວກຄ່າສົ່ງເດີ. ເມື່ອກີ້ນີ້ບອກໄປເທົ່າໃດເກາະ? ສາມໂຕ 155 45 ດອນ ບວກຄ່າສົ່ງກໍເປັນ 55. ຄັນຊິເອົາສາມໂຕກໍ 150 ສົ່ງຟຣີ. ຕຸດ ຕຸນ ຕຸດບໍ? ຄັນອ່ານຊື່ບໍ່ຖືກຂໍໂທດເດີ. ສິ້ນຍັງມີຫຼາຍຢູ່ ສິ້ນໝີ່ ແຕ່ຍັງບໍ່ໄດ້. ແຕ່ສິ້ນໝີ່ພວກເນື້ອ ສິ້ນໂບລານພວກນີ້ເນາະ ເອື້ອຍເດືອນຂາຍໄປທິດແລ້ວນີ້ເນາະ 165 ຊື້ໜຶ່ງແຖມໜຶ່ງເດີ ຊື້ໜຶ່ງແຖມໜຶ່ງຟຣີ. ໂອ້ ງາມແຮງສິ້ນພວກນີ້ ເອື້ອຍເດືອນກໍເອົາໄວ້ສອງຜືນ ເທື່ອແລ້ວກໍເອົາໄວ້ຜືນໜຶ່ງ. ບໍ່ແມ່ນເອົາໄວ້ດອກ ນຸ່ງໄປແລ້ວ. ໂບລານ ໂບລານ ສາວເໜືອແທ້ໆເດີອັນນີ້. ທ່ານຜູ້ຊົມທ່ານໃດ ຖ້ານຸ່ງສິ້ນຜືນນີ້ໄປ ຊິບໍ່ເຫັນຄົນອື່ນນຸ່ງຄືເຮົາເລີຍແຫຼະ ເພາະວ່າເອື້ອຍເດືອນກາຣັນຕີໄດ້ເລີຍວ່າສິ້ນຜືນນີ້ນຸ່ງອອກໄປແລ້ວເນາະ ແປກດີ. ບາງຄົນວ່າ ໂອ້ຍ ລາຍໃຫຍ່ ລາຍໃຫຍ່ ແຕ່ມັນແປກ ມັນບໍ່ໜ້າກຽດ. ເຂົາຄືຊິເຫັນເອື້ອຍເດືອນລາວເຄີຍນຸ່ງເທື່ອໜຶ່ງ ລາຍໂບລານ ໂບລານ. ບາຍແລ້ວ ແຕ່ມີຄົນເຂົ້າມາຢູ່ ກໍເລີຍບໍ່ໄດ້ບາຍຊ້ຳ. ດຽວເອົາຂຶ້ນທາງຢູທູບ ເອົາຂຶ້ນທາງມາລິມາເນາະ. ເຮົາມີຊ່ອງທີວີຢູ່ທາງມາລິມາເດີ ຖ້າທ່ານຜູ້ຊົມທ່ານໃດສົນໃຈທີ່ເບິ່ງທີວີ ມີທີວີຢູ່ບ້ານ ກໍສາມາດເຂົ້າໄປເບິ່ງຢູ່ໃນມາລິມາ. ມາລິມາຊ່ອງຂອງເຮົາກໍຄືເດືອນຜ້າໄໝນັ້ນເອງເນາະ. ເດືອນຜ້າໄໝ ຊ່ອງເດືອນຜ້າໄໝກໍຊິມີຮູບເດືອນໃສ່ຊຸດສີທອງນັ່ງຢູ່ ແລ້ວກໍມີຮູບລູກສາວໃສ່ຊຸດສີແດງຢືນຢູ່ເນາະ. ອັນນັ້ນແມ່ນຮ້ານເອື້ອຍເດືອນຜ້າໄໝເດີ. ສ່ວນຫຼາຍເຮົາຊິຂາຍເປັນຄໍເລັກຊັນເນາະ. ທ່ານຜູ້ຊົມທ່ານໃດສົນໃຈກໍສາມາດສັ່ງມາໄດ້. ເຮົາຍັງມີສິ້ນຫຼາຍຜືນຢູ່ ແຕ່ວ່າເອື້ອຍເດືອນບໍ່ມີເວລາຊິໄດ້ ບໍ່ໄດ້ມີເວລາມາໂຊຫັ້ນນະ. ຊ່ວງນີ້ຄິດວ່າເດືອນໜ້າກໍຄືຊິໄດ້ເຂົ້າມາເຮັດຢູ່ຮ້ານຄືນລະ ເພາະວ່າຊ່ວງນີ້ໄດ້ໄປຊ່ອຍຢູ່ທາງຮ້ານອາຫານເນາະ ເພິ່ນຂາດຄົນງານໜ້ອຍໜຶ່ງ. ອັນນ່າ ໃຜສົນໃຈກະສາມາດສັ່ງເຂົ້າມາໄດ້. ແຕ່ລະລາຍເປັນລາຍທີ່ຢູນິກ ເປັນລາຍທີ່ແປກ. ອັນນີ້ແມ່ນລາຍຫຍັງ ຂົນນາກເດ້ນີ້ນະ. ວິໄລພອນ ສົມປອງ. ເອົາ ໄດ້ຂໍລາໄປກ່ອນ ໃຫ້ທຸກຄົນໂຊກດີປີໃໝ່ເດີ ມີຄວາມສຸກກັນທຸກຄົນ ເຮັງໆກັນທຸກຄົນເດີ. ບາຍບາຍ.